ஓகாதானே கரோலையா. ရနာမြတ်သုံးမာရဝါရှိခိုးဘုဇောဘုံမြောမလယောကရောလာကြာယာခြင်းတိဟုသောဘုဇဝန္တဗနာမကောမှုကုသကံစေရနာတို့ကြောင့်အနိဋ္ဌဗေဒံယမခသိမ့်ဘဝတိုင်းကင်းလို့ညင်ညာကုန်သည်သာဖြစ်၍မိမိတို့လိုရှိအပ်တောင်းတသောဆုရုစုမြတ်အပေါင်းနှင့်ပြည့်စုံကြကုန်ပြီလျင် အရိယာသူတော်ကောင်းတို့၏ပျော်စံရမှန်ပြီနိဗ္ဗာန်သို့ရလွယ်ရောက်လွယ်မျက်မှောက်ပြုလွယ်နိုင်ကြသည့်သူတော်ကောင်းသူမြတ်လောင်းတို့ဖြစ်ကြပါစေ။ကဲဟံပန်တေ नमो दादा भगवा दो अरहा दो तमा तमो दादा ဗုဒ္ဓံတရဏံဂိသာမိ ဓမ္မံတရဏံဂိသာမိ သံဃံတရဏံဂိသာမိ ဒုတိယံပိ ဗုဒ္ဓံတရဏံဂိသာမိ ဒုတိယံပိ ဓမ္မံတရဏံဂိသာမိ ဒုတိယံပိ သံဃံတရဏံဂိသာမိ တတိယံပိ ဗုဒ္ဓံတရဏံဂိသာမိ တတိယံပိ ဓမ္မံတရဏံဂိသာမိ တတိယံပိ သံဃံတရဏံဂိသာမိ தரணாகமனம் பரிபௌணம் पनादि बादा वीरामणि तैखा वरंदमादियामि आदैना दाना वीरामणि तैखा वरंदमादियामि कामेदुमेसा सारा वीरामणि तैखा वरंदमादियामि
Buddhavaravirāmane dekha varandamādiyāmi Duramiraya mizabhamada dhana virāmane dekha varandamādiyāmi Idami bonya adavakaya vaham hodu Idami dila nivanada isayo hodu abhamadina tambadita Tangata Dhimma Nivanata Pisayo Hodu Tangaro Bhaunga Tangagongu Jimanyue Iwazu Tengandogo Saka Dudamba I Asyamya Phaya Ikaumudhi Dukkha Khate Chonyayama Nyanibhan I Yayayayao Akaunto Atau Abha Shibhazita Shimyapaya Tadu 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 Idami bhunya nivanata visayo hodu dadu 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 Idami bhunya nivanata visayo hodu dadu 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 เกจิตสัมมาชะเกเตียลีเนเนนาจองเนาะเกดิเนอุเซนโนธรรมดาราวาสุเจ้าไนตุลายอกไปรอเจ้าไนมาตะรินตุญญะเรสัจฉะสะติงตังฆาโรชินตุญญะตุอานิสวันสักกะลุฑัญญะเรอลุเจมิตาสุญญะกามันนะลีมิอ้อมยิตาสันมิเนนันชิยะมานิฐัญญะเร กวนสัมมุมะอิจุตามองเขมุตะมีมัตติริเขมะมีมีเขมิตาสุรุมามะมีมีเขยะนั่นนิบิมวยเนอภิเนเจ้าได้มาตะรินทุญญะเรตังฆาโรชินทุญญะตุอาตังฆะกุงโกยิมันปิรอนิสวันสักกะลุรันกุตุกามุตะคุโกปิลุฏฐา ตัวตัวเจียมยาโลกาลูบวะลูเยลูพิจารณาไปรอกูมาเอ็งนองลีเยลูสิลาบีโซยันตาตมีลีรีเลเวกูมาสิลาโร
Do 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 ဆုပ်ယုပ်သွားတာတွေရှိတယ်တတန်းကဒူးလာပြီးတော့ခစ်ပစ္စည်းတွေကကြတော့ပုံမှုပြီးတော့တုတ်တက်လာကြတယ်တုတ်တက်လာကြတဲ့အတွက်ကြောင့်မို့သောသူရောစင်များခုမွေးထားတဲ့ဒီကလေးအရွယ်လေးတွေနဲ့ဦးဇင်းတို့ခန့်ငယ်ငယ်ကအရွယ်နဲ့နှိုင်းရှင်ပြီးတော့ကြည်လိုက်တခြားစီဖြစ်သွားပြီသူတို့ရဲ့နေဘုံထိုင်ဘုံနဲ့ဦးဇင်းတို့နေခဲ့ထိုင်ခဲ့ရတဲ့ပုံစံဦးဇင်းတို့ကလေးဘဝကဆော့ခဲ့တဲ့ပုံစ
ကိုယ်ရတဲ့ပစ္စည်းတွေကြည်ကြည်လိုက်တခြားစီဖြစ်သွားပေါ့နော်အဲငကိုတော့ငါဒုသူရောဇင်မြတ်ဦးဇင်းတို့မြမယိုးရာတလေးတွေကကလေးတယောက်ဆိုရင်ပြပြလွားလွားနဲ့ပြလိုက်ခုံလိုက်ကစားလိုက်အဲ့ဒီပုံစံမျိုးတွေနဲ့အဲနေခဲ့ထိုင်ခဲ့တဲ့နိုင်ငံပေါ့နော်ဒါပေမဲ့တပြည့်ပြည့်နဲ့ခေတ်ရဲ့နောက်ပိုင်းရောက်လာတော့အခုဒုသူရောဇင်မြတ်ပြစ္ဆုတ်ပံတဲတဲ့ကို ကြည့်ကြည့်ရင်ကလေးလေးတွေသွားပြီးတော့ကြည်လိုက်ရင်လေအဲငြိမ်ပြီးတော့သွားတယ်။နည်းနည်းကြီးတဲ့လူကြည့်လေငြိမ်ပြီးတော့သွားတယ်။လူတော်တော်များများထိုင်နေပေမဲ့အတန်ကိုမကြားရအောင်နော်။ဘလို့တွေဖြစ်လာတော့ဆိုတော့တဖြည်းဖြည်းနဲ့သူကလည်းပဲဟန်ဆက်လေးနဲ့ကိုကလည်းဟန်ဆက်လေးနဲ့ထိုင်နေပေမဲ့သူနဲ့လည်းစကားမပြောပြတော့ကိုလည်းပဲစကားမပြတော့မပြောပြတော့ဖြစ်ပြီးတော့နှစ်ယောက်လုံးကအောက်ခေါင်းကုန်းပ
ကလေးလေးတွေဘက်မှာကြတော့ထိကိုက်မှုကတော်တော်ကိုဖြစ်သွားနှကူကတော်တော်စင်မြမြတ်မှန်တက်ကြတက်ကြဆိုရင်တော်တော်ကြီးမှတက်ဖြစ်တာခုကြတော့ကလေးငယ်ရွယ်ကတော်တော်မြန်မြန်မြတ်မှန်နဲ့နော်ခုနကတော့ကတကားတော်လေးကြောင်းနေဝင်လာလို့ဟာတကားတော်မြန်မြန်ကြီးနဲ့ပါလာလို့ပါဝါကဘလောက်ရှိတာတော့မေးရ250ဟုတ်လား250တော့တော်တော်တော့ဒါပါဝါအားတော်တော်များနေ ဦးစင်းကစာကြည့်တဲ့အခါတက်တာဦးစင်းကတရား50ဟုတ်လားပါဝါအပြင်ကြည့်ရင်သူကဦးစင်းနဲ့အသက်ကြီးဟုတ်လားအဲ250တက်တာအဲ့ဒါမျိုးဖြစ်ပြီးတော့အဲခစ်မှာကြည့်လိုက်လို့ရှိရင်ကွာသွားတာတွေအများကြီးပဲပေါ့နော်အဲအဲ့ဒါမျိုးအများကြီးဖြစ်နေတဲ့အတွက်ကြောင့်အဲခစ်ကလေးကိုတို့တို့ရစေမြပြုစုပြုထောင်ပေးတဲ့နားမှာစနစ်တကျလေးဖြစ်ဖို့တော့တော်တော်ကိုရေးကြည့်တယ်ပေါ့နော်အဲကလေးလေးတွေကိုယဉ်ကျေးအော
Tayarana, Tamirana, Lidi Pia. Loka ye adwale, Tamusi, Tayarana, Tamirana, Lidi Pia. Abusu, you tell me, Ludapo, no? And Dineyama, Uzinga, Nagurunga, Tadana Dagaduma, Nirasro, Uzino, Tadana Dagadu, Pajo, Lojare, Sierra Iri, a sense of Ocho Dajara, she, no? Erima Ocho, Sierra Ubandida, Biwanda, no? Sierra Yi Ocho de. ไอ้เฉิงอ่ะป่ะไอ้เฉิงอ่ะซ้นตาจั่วไปสมมุติว่าอุเซนโนตาตนะตะกะตัวอ่ะตะจองลงชื่อได้ตังหาก็อกုံตั้นสีพี่รออาชีพนี้นอกไถตั้นสีไล่จีญูเวแล้วตลอดกลางเออเจ้าล้ําบัวก็จั่วจ๋าซออาลงอ่ะถีโกสีเนี่ยโหซะกะซะตรงก็รอพูจีญูเสียกลางเนี่ยไอ้ตรงอ่ะถีก็รอพุ่นญีจองถีป่ะพุ่นญีจองถีซ้องทํามาพุ่นญีอ่ะแหละจีญูเวตลอดกลาง พุ่นญีอ่ะข่าวทิพย์ဖြစ်သွားတော့เนเนจีญูวะတော့တမျိုးတော့ဖြစ်သွားတာပေါ့ဟာတန်းစီပြီးတော့အကုန်လုံးကဖုန်ကြီးဆောင်ထီလေးတွေနဲ့အဲ့ဒီပုံစံမျိုးနဲ့ကြွားကြတာအဲအဲ့ဒါမျိုးကြွားတော့เนาะတရက်မှာကြတော့ဆယ်တော်ကြီးကရှေးဆုံးကဦးဇင်းတို့ကလည်းနောက်ကတန်းစီပြီးတော့ကြွားတယ်ဒီလိုကြောင်းတိုက်မှာလာပြီးတော့သာသနာတက္ကသိုလ်မှာဆွမ်းလာလာကတ်ကြတော့အဲ့ဒီတဲမှာကလေးလေးတယောက်ရဲ့မွေးနေပေါ
ကလေးကဟိုချစ်စရာလေးဖြစ်နေတာပေါ့နော်ယောက်ျားလေးသူကအဲတိုက်ပုံအင်ကြီးလေးနဲ့ပစိုးလေးနဲ့ဝတ်ပေးထားတော့ဘုန်းကြီးကအဲ့ဒါသဘောကျပြီးတော့ခေါင်းသွားပြီးတော့ပုတ်တာကလေးကအဲ့ဒါငါးကိုင်းတုတ်လွတ်လိုက်တယ်ဘုန်းကြီးကငါးကိုင်းတုတ်ပြီးတော့ဆဲလွတ်လိုက်လို့
ညကြတော့ဆရာတော်ကဩဝါဒပြီးတော့အရှင်ဘုရားမြာခကြီးနေတော့ကလေးလေးတွေချစ်စရာကောင်းနေဆိုပြီးတော့မြာတွားရပြီးတော့ခေါင်းပုတ်ပါဖို့မလုပ်လိုက်နဲ့ဗျာတဲ့တပည့်တော်တော့မနှက်ကစွန်းစားငါကိုင်းဒုက္ခလည်းရတယ်ဟုတ်လားအဲ့ဒါမျိုးဖြစ်ပြီးတော့ဘုန်းကြီးကိုအဲ့ဒါမျိုးဆဲလို့လိုက်တာကနော်အဲ့ဒါမျိုးဖြစ်တယ်ဆိုတော့ခေတ်ကအဲ့ဒါမျိုးလေးဖြစ်တော်တော့ဒုဒုရောဇင်တို့ ကိုယ်သားသမီးကိုအမြဲတမ်းကြည့်နေပြီးတော့ဆုံးမသိတဲ့အရာကိုငယ်စဉ်ကတည်းကဘာလို့ဖို့လို့လဲဆုံးမဖို့လို့တယ်တဲ့အေးကိုယ်သားသမီးလေးချစ်ကြတဲ့အပိုင်းမှာချို့ကချစ်တယ်ချစ်တယ်ဆိုပြီးတော့အဲ့ဒါမျိုးအရွယ်လေးကငယ်ငယ်နဲ့မပြီးကလားပြီးကလားဆဲရင်သဘောကျတာရှိတယ်ပေါ့နော်အဲ့ဒါမျိုးဖြစ်ပြီးတော့ဟိုမချိမြောက်တဲ့နေရာမှာသွားပြီးတော့ချိမြောက်လိုက်ရင်ကလေးတွေကတဖြည်းဖြည်းနဲ့ရို
lejen ne apa ma mude biro tadami ga abiu mua piang le thora era jamu ko tadami le rego tenai namia jinji ang temui ang song xiao jabu do dalam leu la leu le era mule jinjin jiji le pshil la yeno do duro zemia tambu wa tege mie ma le duro ke solution ye ID ke pshil la re kajaro ni pinya le do tade yobje siri le do tade เอออะไรเนี่ยอัญญีบาลีตุฎฐะผู้เวหลุรุซอสิทธาลีตุฎฐะผู้เวหลุบาลีตุฎฐะอ่ะสิทธาลีตุฎฐะอ่ะเนาะสิทธาลีตุฎฐะผู้หลุเลยไอ้สิทธาลีตุฎฐะล่ะมากุกุกูแลตําโมทากุบวะกูแลตําโมทาเออမျိုးสิทธาลีตุฎฐะဆိုတဲ့အပိုင်းမှာလဲဘာသာရေးလေးနဲ့နွေနွေထွေထွေနေပြီးတော့ကိုသာသမီးလေးရဲ့စိတ်ဓာတ်လေးတုဒ္ဒအောင်ကြိုးစားဖို့မလိုဘူးလားလို့ เอออะไรမျိုးทุตรโรเซียจูซาไปบ่หลู่เลยป้อเนาะบาตาอีตะผิดๆเนี่ยลุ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 ตั้วยินขึ้นลุงเหงะตะชั่วปกโกฤาบาตาอีอสงมฤาโอออโตเดตติเทนนี่ล่ะป้อขึ้นไม่มีรอดบ่ดิโลอตวยขอฤาดิขิจิเดมาไม่รู้รอดบ่ลุบวชสู่ราลุลุลุลัดๆเป้บวชสู่ราฟรีดอมอภิวาสิเดลุซวนแลฮิวแมนไรท์อภิวาสิเดลุขุนยีอภิสิเดโซปิ๊ดรอ ดุตุรโรเซียเมียตวายินตวายินเน่เวคู่กบ้าอี้เปียงเล่เปียงเล่ပြီးတော့ตวาดากบ้าနိုင်ငံนี่ก็ปฐมสะပြီးတော့คู่ยุคกายาဖြစ်จ๋าละกบ้าနိုင်ငံนี่บ่ဖြစ်ดุဆိုလို့ရှင်ดุตุรโรเซียเมียအခုနောက်ပိုင်းမှာตัตตะဖြတ်ตาฤโกมะลาฤไม่ရှိဘူးล่ะตัตตะဖြတ်ตาฤโกมะลาเอ้နောက်แทဖြစ်ลาราจรดิกามกုံกฤษฤเนี่ยปะดะลุยุบ ဘာတွေကိုမဲခွဲရအောင်ဆိုတော့အိမ်အောင်ပြုကြတဲ့အပိုင်းမှာတဘာဝအဖြစ်အိမ်အောင်ကြတယ်ဆိုတာကယောက်ျားလေးဖြစ်တဲ့ပုဂ္ဂိုလ်နဲ့မိန်းကလေးဖြစ်တဲ့ပုဂ္ဂိုလ်အိမ်အောင်ကြကြတယ်သာသမီယရနာမွေးဖွားကြတယ်အဲ့ဒီမျိုးဆက်တွေကနေပြီးတော့အနာဂတ်ကာလာကြီးအတွက်ဒါအဲသူတို့မျိုးဆက်တွေနဲ့ရှေ့ကိုသွားကြတယ်ဒါတဘာဝပေါ့တို့သူတို့စင်များဒီခေတ်ကျတော့ပုံစံလေးတွေပြောင်းလာပြီးတော့
ပြီးတော့မိင်္ဂလိကလည်းပဲမိမရတာရှိလာတယ်အဲ့ဒါမျိုးဖြစ်ပြီးတော့ခက်ကဂျူရုပ်ပြောင်းတာအကုန်လုံးဖြစ်လာကြတယ်ပေါ့နော်တို့သူတော်စင်များအခုသတင်းစာတွေလည်းကြည်ဟိုထဲမှာကြည်ဆောင်းမာတွေလည်းကြည်ဘာတွေလည်းကြည်ယောက်ျားလေးချင်းအိမ်အောင်ကြတာတွေတော်တော်များလာနောက်မိင်္ဂလိချင်းအိမ်အောင်ကြတာတွေပါပါလာကြအဲ့ဒါမျိုးဖြစ်လာတော့တို့သူတော်စင်များခိရဲ့နောက်ပိုင်းကိုရောက်လာရင် အဲ့ဒါမျိုးကိုကိုကိုလည်းတန်မိုးထားအားကနေသွားပြီးတော့စိတ်ကိုလွတ်ပစ်လိုက်လို့ရှိရင်လုံးဝလွတ်ပစ်လိုက်ရင်ဒီစိတ်ဟာပါပတမိန်ရမတိမနောမကောင်းတဲ့ဘက်မှာပဲပျော်တာတဲ့ဘယ်မှာပဲပျော်တာမကောင်းတဲ့ဘက်မှာပဲပျော်တာသူဆိုကိုလွတ်ရက်ကလွယ်လွယ်ရမှန်တယ်ဒါပေမဲ့လွယ်နေပါတယ်လို့ပြောရင်ကိုမကြိုက်တော့အဲ့ဒါမျိုးပျော်တာတွေများလာရင်အဲ့ဒီဘာသာတရားတွေကဘလို့ဖြစ်တယ်ဘာဖြစ်တယ
mù xì đạo. Yao gia lê xuân là yao gia lê tam mù xì đạo. Cụ tam mù nè cụ. Ni bu lô đà lam lưu la, lưu đê. Ê ra dạo mù, bò wa lì đi gù. A cụ lê gong nong ti gong. Nghe xem ma lê vê. Yên yên chê chê lê lê mama. A tà gi la rô lê. Yên yên chê chê lê lê mama lê đi. Shippu ya đuê. Do đu rô zê nô tà tà mì đi gù. Tê ya con nà ba nè. Chú dù biểu thông bí à mê. Tê ya bà nà ba. Con nà ba. Ê ra bà rì lê bíu yên. Nam bà đê gà. Tà đà đà nà. Bà đà nà. Tà đà đà nà. No. Yông chi mù.
ตระเดียสูเรเนาะองค์ศาเนี่ยปี่สงอ๋อทุรองไปยะเมเด้ยงจิหมุตระเดียเปาะจิบ่ยงจิหมุตระเดียยงจิหมุตระเดียสูละอฉีกันยงว่ามาก็รอโลกอีมาเนี่ยตูย่อกูย่ออฉีกันยงจิยะมาก้าวหน้าเลุ่ยเองก้าวจูยะเด้ไม่ก้าวหน้าเลุ่ยเองไม่ก้าวจูยะเปาะจิบ่ มาก้าวจุยยาเลยไอ้ที่อัจฉริยะนี่รอสิบุรู้ตลอดไม่รู้ละรู้เลยไอ้ที่อัจฉริยะนี่สิมาเลยไอ้ที่บอกว่าอ่ะก้าวเนี่ยสู้กูกวยกวยจ้าจ้ากวยกวยพยาพยาน้าเลยไปรอง่าก้าวน้าลงมาเพี้ยงก้าวน้าลงมาก้าวจุยยาไหมเอ้ยน้าบอกว่าสุดาตะคู่เรื่องโมบุดีบอกว่าพี่น้าบอกว่าดิเสสเสสเสสตัวยาออกมาไอ้ที่ตบอดียาดิโก้เงี้ยเซ็งกระเด้ก้าทุกตัวเซ็งมียา ยงจิมุสวนอาลีสีอ๋อจุดจุดจุดทองไปบุมาเลวละเลวเลยเอ้ยอะไรจังอะไรกังกังเย่จูรุพยาจังเดียจังตั้งอาจังลีรีตียาลีอ๋อกูดามาสกูเตนันลีรุจินจิมุเตนันลีรีรุนุยาดีเตนันลีรีรุกูตาดมีกูปุ๊บจีอ๋อปุ๊บจับบุมาเลวละเลวเลยเอ้ยอะไรจังบุตราสวนอาสีอ๋อจุดจุดจุดทองไปอ่ะเยอะจีบ่ตราสวนอาสีอ๋อจุดจุดจุดทอง แกนอกจากคู่กันแล้วตีลาบาร์เรลเลยตีลาตีลาจันนาโกจินตีลาสูเรอุษาจีสงองเลยเวทุรังเบบุลูเรบุโกจินตีลาลีกองบุมาเลวละลูเรเอโกจินตีลาสีเนี่ยมาอะไรบอกว่าซานาเซสีเดโกจินตีลาไม่สีรู้สึกซานาเซเลไม่สีรู้ถ้าดูรู้เรื่องมีอะไรก็ตัดจับเชจาร์เรมีมีตระวารีตัดจับบิซาดเอาจาร์เรชูกับมดีมเชนีซาจาร์เร เอ้ามีอะไรพิเศษบ้างกูจะพิเศษเนี่ยสานาซีดีอ่ะเนเน่ล่ะกูรู้จักยาจาราดีกูจีนคราวนี้อัตตาจีจีอพูพวารีบ้างรู้ได้ยาดารีขันยาบีรอเอ้อัตตาอยู่กับจีนีรอตัวมาเอ้ออาบามาไม่ใช่รอโดดเด่นต้นเลไลด้านนี่เลยเลี้ยจ้าตัวบีรอตัวปาร์เรปิซิลีรีรอนั่นตลอดการเดินทางเลยเนาะเฟซบุ๊กดีเดินทางเลยเอ้ตระกายที่กูมาอีกเนี่ยยาวสุดอัตตาก็ดูรู้จีนี แต่เมื่อสังเกตุระกายสีเรตสุรสังเกตุรู้สีละจ้าไอ้สังเกตุต้นเล็บีรอตรูปาร์เรปิสีเลรีลูกตัวจ้าละเราเนี่ยเอาลงลำบีมาทำมีรอหงูอยู่บีรอนี่เรื่องปงดีเต็นอะไรสิถ้าตัวเราเจมีอัตตาจีเรลูเลติมขันซายาเราไม่ลดเต็มบุลูเลมขันซายาเราตรูมาสีนี่เรปิสีกูลูจินเนสีอับจีเนี่ยนี่อาตาเซเรสีกันเลยบ้ามาไม่สีรอเป็นเนี่ยจิมูลาจาราดิไม่สีอยู่ละสิ เอ้าเรามีกูจินตีลาเรียดพี่พี่เอาดันใจเองโลกอะไรกันเวลาเผชิญเนี่ยไปนี่ดูได้เดียวเดียวตัวตัวเดียวมีนี่รู้ทันรู้สิมจีดีละมาพี่รู้เอ้าเราจะมูกูจินตีลาก้องอ๋องกูตาดมีลีเรียดพี่สูบตัวตาลามันเลวละเลวเลยเอ้าเราจะตระเดียอาก้องอ๋องพี่สูบว่าไหมกูจินตีลาอาก้องอ๋องพี่สูบว่าไหมเกณฑ์เราจะคู่กันสาหะเนาะปีกันส่งเจมูบาร์เรลเลยปีกันส่งเจมู เออปีกันส่งเจมูโลกอะไรมาหนีเรียกใครได้เนาะเออปีเด็กกันเด็กเนี่ยยารีปีอาการยามเอ้ตุรบ้าดูข่ายเอาเนี่ยไว้มือบีโรอาเบกุญยามเอ้เรามีสานาจีลีรีเนี่ยนี่แท้ทันได้อ๋อปีรักกันนาลีเลยเงี้ยเจงเรียกกันลิจิมบีบุมาเลวละเลวเลยเออเราตรงบ้าอย่าตัวปนับบ้าตรงบ้าตระยเอ้ตีลาเอ้สาไก่เนาะเกณฑ์เราจะคู่กับตุดาเนี่ย พุทธดาจวยว่าองเลยพิจูพิจูทองไปยังไม่บาร์เลยพุทธดาจวยว่าองเลยพิจูพิจูทองไปวะเอ็งกูตาดมีเลยกูสัพพะวัฒนาปองพิจูพิจูทองไปวะที่เขาก็สัพพะก็ตรอกูเอ็งอาจารย์ตัวเราเนาะสาธิตมาพัจจารอเนาะสัพพะก็ตรอกูเบียนตัวราชีเอ็งกูอุจโนจิลาบีรอเนาะสาวบีอยู่เนี่ยสาวเดลาบีลูทาราชีเนี่ยโอ้ลิเซเนี่ยแต่ละนักรุงก็ยรนา เนาะลุงเอ๋สูบีรอตรูว่าสาวสารันดีข้าแม่งาจาร์เลยแต่ยาติดคุยเลยข้าแม่งาจาร์เอ้ามีงาจาร์เลยปกติโอ้ตัวเราลาบีรออุจโนจีตัวเราเจ้าด้วยเนาะลาบีสาวสารันดีอากงลาบีลู่ด้วยจ้าฮับพับเจ้าด้วยเด้อเสียมีดันนี่กงลู่กูอ่ะเจ้าอุ้มลาเราเชนี่เด้อสับพับปุยาสาวลาบีรองาเรลุ่มไม่ใช่รอพงศ์ยิ่งเจ้ามาเราเกวนลีรีบาลีรีอุจโนลีรีสีรอ ที่มาเราเนาะพ่อแม่ปกติสิมาไปสุดที่เราลาลุไลด้าก็บีโอโยสาวดีโออากงลาบีรอลู่ตัวไลด้าคุณแม่รู้ว่ามันเลวดอกลาวมันเลวดอกยาไอ้มาตัวบี
อเชิงจาอีไทยเนี่ยเว้ยแม่ลาพี่รอเนาะปะซุมะมางาอูซอเดเวยะบ่ရှိတော့ဘူးဆိုတော့အဲ့ဒါမျိုးဘုသူတအာဘတ်မှာနေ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 သွားရင်ဦးဇင်းတို့လူမျိုးဟာအောက်တန်းကြပြီကြံခဲ့မှာတေးကြတာပေါ့ဟုတ်တယ်မဟုတ်လားအဲ့ဒါကြောင့်ကိုသားသမီးလေးတွေစပ်ဖတ်ချိန်မှာဖတ်ဖို့အဲတေချာတိုက်တွန်းပေးဖို့ဒုဒလာမလို့ဘူးလားလို့တယ်အဲ့ဒါကြောင့်မို့တရာရဲ့တီလာရဲ့နော်အဲသုဒ္ဒရဲ့စာကရဲ့ပ
ဒီလိုမတရားမှုတွေဆိုရင်မလိုဘူးလားအေးအဲ့ဒါတရားဒီလားသုဒ္ဒစာကနော်ကဲနောက်တစ်ခုကဟိရိတဲ့ပါတယ်လေဟိရိအဲဟိရိဆိုတာအဆက်တရားပါတရားလေအဆက်တရားအေးအဆက်တရားဆိုတော့မကောင်းမှုအကုသိုလ်တွေလောရမှာကိုဘာဖြစ်ရဆက်ရမယ်အဲ့ဒါမျိုးဆက်တဲ့အောင်ဆိုတော့ဒါတွေဆိုမလိုပါဘူးဒီလိုမတရားမှုတွေဆိုရင်မလိုပါဘူးအဲ့ဒါမျိုးတတ်နိုင်တယ်မရနော်တို့သူတော်စင်များက เสร็จแต่อ๋อตื่นไปพวกหลุดละไม่หลุล่ะหลุเด้แกปณบายาตัวตราเยตีละเยตุฏะเยสาฆะเยเนาะเอ้นอกตะคูว่าหิรินอกตะคูว่าอุตตัปปะบาระเลอุตตัปปะอุตตัปปะဆိုတာအကြောက်အလန့်ကိုပြောတာဘာကိုပြောတာအကြောက်အလန့်အေးအကြောက်လန့်လေးကလည်းရှိဖို့လိုတယ်ပေါ့အခြေခံအကြောက်လန့်ကတော့အိမ်ကမိဘရှိနေအဲ့ဒီမိဘကိုသာသမီးကအကြောက်လန့်လေးရှိမှ လူကငြိမ်ငြိမ်လေးနေတဲ့ထိုင်တတ်တယ်နော်အဲအဲ့ဒီကနေပြီးသွားရင်တော့ဘာသာရေးဘက်နဲ့ပတ်သက်ပြီးတော့မကောင်းမှုအကုသိုလ်တွေကြောက်ဖို့လက်ရှိဘဝတဲ့နေသွားမှာကိုကြောက်ဖို့လို့သလားမလို့ဘူးလားလို့တယ်အဲအဲ့ဒီတို့သူတော်စင်များအကြောက်လန့်လေးရှိအောင်လဲပြုစုပြုထောင်ပေးဖို့မလို့ဘူးလားလို့တယ်ကဲနောက်တစ်ခုကတော့ပညာပေါ့ပညာအကောင်းအောင်လေးလဲပြုစုဖို့လို့သလားမလို့ဘူးလားလို့တယ် เอปัญญาလေးအကောင်းလာမှအရာရာကိုကြည့်တတ်မြင်တတ်ဝေဖန်တတ်သုံးတတ်တဲ့စဉ်းစားတတ်တယ်အဲ့ဒါလေးမရှိရင်လေပညာမရှိရင်လေပဲအဲ့ဒီလူငယ်ဖြစ်တဲ့ပုဂ္ဂိုလ်ဒီကမှုရှုရုံးနဲ့ပြောချင်တာပြောလှုပ်ချင်တာလှုပ်ဒါမျိုးတွေမရှိဘူးလားရှိတယ်အဲအဲ့ဒါကြောင့်မို့စုပေါင်းရင်တရားဘဏ္ဍပါခုနှစ်ပါးတရားရယ်သီလရယ်သုဒ္ဒရယ်စာဃရယ်ဟိရိယဩတ္တပါပညာရယ်ပေါ့အဲ့ဒီတရားလေးတွေလက်
jabo, malula, lure, eram you bizu, you tong bim, so yem. A jue gila name ya, mitazua, ago yare, tayarana, tami yarana, lum yoga, nanganga, padaga, ago yare, tayarana, tami yarana, lirip shimam, dejaula, dejare, eram you pi, bizu, you tong binine, duro gomia, pija, bazi, gondadi. เกยิสะพะลีริกายนาภิโรยิสะฉะยะอะศีมพะยาตะภิโรตะภิโรมารุติกังโกละกองกังอิอะโจโกละกองพะยาเตยะตังกาอาภิญตงบะมนสวา ยรณาโกละกองยงจีวาโกนทิภิเศษ၍ยงจีวาโกนทิภิเศษเสวุสวาตรณโกตรงบะเนตะกะวะงาบาโตตีละรอญะโกจินตงคันอยู่สอดติจะบากงอิอะศีมยะพะยาโทมะตะบะ တပည့်တော်တို့ဤတမိယရဏမွေးနေ့မင်္ဂလာ၌ဆရာတော်တန်ဃာတော်အရှင်မြတ်တို့အားမွန်မြတ်လှစွာသောဆွမ်းခဲပွဲဘောဇင်းရတာအဖျားပြားတို့ကိုလူတန်းပါဤဆက်ကပ်ပါဤအရှင်မြတ်ဖျား อีตุปิยะเมียบุญญะจาช้ำหยาเอจีเบ้แม่มีติชวยปีทุ่งชาลำมะกอกเผยยอกหยาบาลุโทโทบวะจินเลยะเล
dukkha vedan yama abha magang hudamya madveyave tava esa mingalagu yuega darai yasido yane yaku yubyudamya Nyabhagavu Mivasaya Myudahane Komasamjya Kozaunaka Ayensayue Siddhamya Longzong Bondongzadi Pipsedamya Vinayaru Yajabhazi Bhingavidhi Nyatvedaru khozida Alam jajadamya amya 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 Yuramuja bhagongla Tadu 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 Alam jajadamya Amya, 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 Yura Mujya Bhagavala Tadu, Tadu, Tadu Alam Jajadamya Amya, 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 Yura Mujya Bhagavala Tadu, Tadu, Tadu ကဲဤကဲ့သို့ပြုရတဲ့ကုသကံစေရနာတို့ကြောင့်မွေးနေ့ရှင်တဲ့ကွာအလုံးတော်သူတော်စင်တို့သည်မိမိတို့ဘဝလံခရီးရှောက်လန်းတဲ့နေရာမှာကိုယ်စိတ်နှစ်ဖြာကျမ်းညာမှာချမ်းညာသာသာအနေရဲ့ကင်းငယ်အောင်မြင်မြင်နဲ့ရှောက်လန်းနိုင်ကြဘုံပြည့်ဝမိမိရဲ့အကျိုးသူတော်ဘာရဲ့အကျိုးအမျိုးဘာသာတာသနာအတွက်ဆောင်ရွက်နိုင်ကြတဲ့တကယ်သူတော်ကောင်းသူမြတ်လောင်းတို့ဖြစ်ကြပါစေ။